Okay. Help! Watch out! Awesome. ၵိၼ်ၶႂ်ႈပိုတ်ႇမႆႉတႃႇဝႃႈ မၼ်းယူႇၼႃႇ ႁႃႉ ပိုတ်ႇမႆႉတႃႇပေႃႈဝႃႈ။ ႁိူၺ်း တၢႆတူဝ်ၼိုင်ႈ။ ႁိူၺ်း မီးတူဝ်ၶၢင်ႈလင်ဢိၵ်ႇ ၶၢင်ႈပူၼ်။ ဢိၵ်ႇတူဝ်ၼိုင်ႈ။ တူဝ်ၶၢင်ႈပူၼ်မၼ်းၼႃႇ။ Attack the mark. Help! I need consumables. Watch out! Awesome. Help!